ཁན་ད་མ་ནེ་མེད་ཀྱག་ལེ། དྲི་བ་ཚང་མ་ཁག་ཆེན་མོ་ཨིན་ནོག། All the questions are very important. ཨིན་ནའང་ཏེ་ནེ་ཡང་དྲི་བ་ཅི་ལེ་ཅན་ཁོ་རང་ངས་ཏེ་ཟུག་བསམ་མ་རག་པ། དག་ས་ང་ཞ་ཙོགས་ཤིག་གི་བླ་མ་ཟེར་ན་སྤྲུལ་སྐུ་ཟེར་ན་ཅི་ཟེར་ན་ཡ་ལེ། ང་ཞ་ཙོགས་ཤིག་ཙོགས་སི་ཉེ་རང་ཉམ་པོ་ཉེ་རང་ངོ་ཉམ་པོ་ལའིབ་ཡོང་ཅེས་ཉེ་རང་ངོ་ཉམ་པོ་ཨིན་ཊར་ཨེག་ཤན་ཅོ་ཅེས་སི་ཁྱད་པར་ཅིག་ཅི་ཀྱག་ཌི་ཕ་རེན་སི་ཅི་ཀྱག་ཟེར་ན། དག་ས་ཉེ་རང་ངོ་ནེ་མང་པོ་དྲིས་རུག་པ། ཏེ་ནེ་ཐེག་པ་གསུམ་ཟེར་ན་ཅི་ནོག་ཟེར་ར་ཙོགས་ལ། སྐྱབས་འགྲོ་ཟེར་ན་ཅི་ནོག་ཟེར་ར་ཙོགས་ལ། ཏེ་ཚང་མ་དཔེ་ཆ་ན་ཡོད་དེ་ནོག། ཏེ་ཚང་མ་ཨོན་ལའིན་ཨར་ཊི་ཀལ་སི་མང་པོ་ཡོད་དེ་ནོག། ཉེ་རང་ངོ་ནེ་གཟིགས་སང་འགྲིག་དེ་ནོག་པ་ལེ། ད་ཀ་ཇ་བབ་གུན་ཉེ་རང་ངོ་ནེ་ཏེ་ནེ་དཔེ་ཆ་ཙོགས་རིག། ཀ་ཇ་བབ་གུན་ཉེ་རང་ངོ་ནེ་ཏེ་ནེ་ཀི་ཏབ་ཙོགས་ནེ་ཐོབ་མེད་ན་མི་ཞིག་དྲི་དགོས་ཤེས་སོང་ཅི་མ་ན། ཏེ་གུན་ཏེ་ནེ་ང་ཞ་དྲིས་ན་འགྲིག་དེ་ནོག་ཞུས་པ་ཡ་ལེ། ཏེ་ཕི་ཡ་མང་པོ་ཡང་ཏེ་ཨི་ཟུག་ང་དང་དཔེ་ཆ་ན་ཡོད་ཁན་ནི་དཔེ་ཆ་མ་མང་པོ་ཀི་ཏབ་ཡོད་ཁན་ཏེ་ནེ་ཁ་ཤས་ཀྱི་དང་ཟེར་རུག། རྒྱལ་སྲས་ལག་ལེན་ཁྲིད་ཟེར་ར་ཙོགས་ལ་ཧ་ལེ། རྒྱལ་སྲས་ལག་ལེན་ཁྲིད་ན་ཏེ་ནེ་ཚང་མ་ཉིད་ཡོང་པ། ཁོ་རང་ཨིན་ཊ་རེསྚ་ཡོད་འགྲོ། ཁོ་རང་ཨིན་ཊ་རེསྚ་ཡོད་ན་ཏེ་ནེ་ཨོན་ལའིན་མང་པོ་ཡོད་ཀྱག་ལེ། ཨི་ཟུག་ཨིང་ལིཤ་ཊྲན་སི་ལེ་ཤན་མང་པོ་ཡོད་ཀྱག། བླ་མ་གཞན་མ་གུན་ནི་བཀའ་སློབ་མང་པོ་ཡོད་ཀྱག། ན་ནིང་ལོ་ངས་དགོན་པ་སོ་མ་ཁྲིད་པིན། ཏེ་རི་ཀོར་ཌིང་པོ་ཙོལ། ཧ་ལེ། ཏེ་ན་ཙོགས་ལ་མང་པོ་ཡོད་ཀྱག་ཡ། ཏེ་ཕི་ཡ་ང་ཡོང་སི་མན། ཏེ་ཕི་ཡ་ཨི་ཀ་དག་ས་མ་མང་པོ་ཞིག་ཏེ་ཆོས་སྐད་བཏང་ཅེས་ནང་ཆོས་ཚིག་བཏང་ཅེས་སི་ཕི་ཡ་ང་ལའིབ་མཇལ་ཏེ་མན་ཡ་ལེ། ཏེ་བོ་ང་དང་དགོན་པའི་ནང་གོ་བ་ཅོ་ན་ལྡེ་མོ་འདུག། དཔེ་ཆ་ཁྲིད་ཅེས་ཅི་ཏོ་ང་དང་ཆོས་སི་ཀ་ང་དང་ཌིས་ཀས་ཅོ་ཅེས་སོང་ཅི་མ་ན། ཨི་བོ་ཁྱེར་ཏེ་ན་ཉེ་རང་ངོ་ཉམ་པོ་ཨི་ཟུག་ལེ། ཨིན་ཊར་ཨེག་ཤན་སྐྱིད་སྡུག་ཤད་ཅེས་ས་ལེ། སྐྱིད་སྡུག་ཤད་ཅེས། སེམས་པ་ཡང་ཞུགས་ཅེས། ཊའིམ་པཱས། ཧ་ལེ། ཨིན་ནོག་པ། དང་དེ་རིང་དུས་ལ་ང་དང་ཊའིམ་པཱས་མ་ཅོ་ཁག་པོ་ཆ་རུག་ག་ལེ། ཆོས་ནི་མང་ཉུང་ཚང་མ་ཤེས་ས་ནོག། ཅོ་ཁན་གུན་ནི་ཅོ་ནོག། མ་ཅོ་ཁན་གུན་ནི་དཀོན་མཆོག། ཏེ་ནེ་ཁོ་སངས་རྒྱས་ཕེབས་ནང་ཅོ་ཅེས་མ་ནོག། ཏེ་སང་ཏེ་ང་དང་དག་ས་ཨི་དུས་པེ་ཀ་ཚེག་ཅང་ཚ་ཁུག་རག་ལེ། ཆུ་ན་ཚ་དང་སེ་ཏེ་དོ། ཏེ་ནེ་ཏེ་སང་ད་ང་དང་ཨི་དུས་པེ་ཀ་དྲི་བ་དྲིས་ལན་ཙོགས་རིག་ང་དང་ཨིན་ཊར་ཨེག་ཊིབ་སེ་ཤན་ཧ་ལེ། སྐྱིད་སྡུག་ཤད་ཅེས་ཙོགས་ཤིག་ཏེ་བོ་ཁག་ཆེ་ཙོགས་སུ་རག་ཡ་ལེ། ཏེ་བོ་ཞིག་ཨིན། ཏེ་ནེ་དང་དྲི་བ་མང་པོ་ལེབ། ཏེ་ནང་ནེ་དྲི་བ་ཁ་ཤས་ཁ་ཤས་ངས་སི་ལེཀ་ཅོས་པིན་ཡ། སོང་། དྲི་བ་ཁ་ཤས་ཁ་ཤས་ངས་སི་ལེཀ་ཅོས་པིན། ཀ་གུན་ནི་ངས་ཨན་སར་བཏང་ཅེས་ཨིན། ཡ་ཇུ་གོ་མེ་ཏེ་བོ་དང་ཨི་ཀ་ནེ་ཅིག་བྲིས། ཏེ་ནེ་ངས་མིང་གུན་ཨི་ཀ་མ་ཟེར་ར་ཡོད། སོང་ཨ་ཅི་ཟེར་ན་དྲི་བ་ཁ་ཤས་ཁ་ཤས་ཙ་པིག་པྲའི་ཝེཊ་འདུག། སོང་པ་སང་ངས་མིང་གུན་མ་ཤད་པིན་ཡ་ལེ། པྲའི་ཝེ་སི་ཉེ་རང་གུན་ནི་ཨེ་ནོ་ནི་མས་ལུས་ཤེས་ན་ཉེ་རང་གུན་ནི་པྲའི་ཝེ་སི་རེས་པེཀ་ཅོས་ཏེ་ན་མིང་གུན་ངས་མ་བྲིས་པིན། ཏེ་ནེ་ནུ་མོ་རེ་ཞིག་བྲིས་རུག། Good morning བླ་མ་མཁྱེན་ལོ། Thank you so much for the audio message. འོ་ད་ཁོང་རང་རི་ཕ་ལེཀ་བཏང་སྤེ་ཨོ་ཌིའོ་མེ་སེཇ་ཞིག། ཏེ་ནེ་ please བླ་མ་མཁྱེན, in today's live session, please explain about རྩ་རླུང་ལོ། Breathing exercise. རྩ་རླུང་ཟེར་མི་ར། ད་རྩ་རླུང་ཟེར་ཁན་པེ་ཀ་མང་པོ་ཤད་ཆོག་མ་ནོག་ཡ་ལེ། ཅི་ཟེར་ན་ཡུ་ང་ཞེ་སི་ཀྲེཊ་པྲེག་ཊིས་ཤིག་ཨིན་ནོག་ལེ། ཨིན་ནའང་རྩ་རླུང་ཟེར་ཁན་བོ་ད་ཉུང་ཅིག་ཙ་པིག་རྩ་རླུང་ངི་སྐོར་ལ་ཉུང་ཅིག་ཞུས་ན། ཏེ་ནེ་རྩ་རླུང་ཟེར་ཁན་བོ་ཅི་ཟེར་ཅན་སི་རི་ཡས་པྲེག་ཊི་ཤ་ནར་གུན་ནི་ཅོ་ཅེས་ཤིག་སོང་ང་ལེ། རྩ་རླུང་མ་ཅོ་སྔན་ལ་རྩ་རླུང་མ་ཅོ་སྔན་ལ་ཏེ་ནེ་རྩ་རླུང་བོ་མ་སྦྱང་སྔན་ལ་རྩ་རླུང་ངི་གཟུགས་པོ་ཨིན་སི་ཊྲག་ཤན་ཊི་ཅིང་གུན་མ་ཐོབ་སྔན་ལ་ཏེ་ནེ་སྔོན་འགྲོ་བཏང་ཅེས་ཆོས་མང་པོ་ཅོ་ཅེས་སུ་ཀྱག་ལེ། ཏེ་ནེ་ཏེས་ཏེ་ནེ་རྩ་རླུང་ཟེར་ཁན་ཅོ་ནོག་ལེ། རྩ་རླུང་ཟེར་ཁན་ཅིག་སོང་། Basically breathing exercise ཅིག་ནོག་ལེ། བི་རི་དིང་བི་ཞུ་ལའི་ཟེ་ཤན་ནི་ཉམ་པོ་ཉམ་པོ་སྒོམ་ཅེས་ན་ཉམ་པོ་ཉམ་པོ་དབུགས་ནན་ཅེས་ཡང་ཙིག་སྤེ་ཤལ་ཊེག་ནིག་རིག་ཡོང་ཅན་ལེ། ཏེ་ནེ་ཏེ་བོ་ཅི་ཕན་ནོག་ཞུ་ན་ང་ཏི་གཟུགས་པོའི་ནང་ཁུག་ག་དག་ས་ཁྲག་རྒྱུག་ས་རྩ་ཡོད་མི་རོ། ཏེ་བོའི་ནང་ཁྲག་རྒྱུག་ས་ནོག་ལེ། ཏེ་བོ་ང་ཏང་མིག་གིས་མཐོང་ཅེས་སི་ཕི་ཟི་ཀལ་ངོས་མའི་རྩ་ཞིག་ཨིན་ནོག་ལེ། ཏེ་བོ་མན་པ་གཟུགས་པོའི་ནང་ཁུག་ག་ཡང་རྩ་གཞན་མ་ཡོད་ཀྱག། ཀ་བོ་ང་ཏང་ཨིང་ལིཤ་ན་སའི་ཀིག་ཅེ་ནལ་ཞུ་ནོག་ལེ། སའི་ཀིག་ཅེ་ནལ་ཧ་གོ། སའི་ཀིག་ཅེ་ནལ་ཞུས་པ་སང་ཏེའི་ནང་ཁུག་ག་ཏེ་ནེ་ང་ཏང་རླུང་སྤོ་མི་འདྲ་མི་འདྲ་ཏེ་ན་ཆ་ནོག་ལེ། ཏེ་ནེ་རླུང་སྤོ་ང་ཏང་ཙིག་ཏེ་ནང་ཁུག་ག་རྩ་གུན་ཙ་པིག་ཀ་བོ་བསྡམ་དགོས་ཤེས་སུ་བསྡམ་སེ་མེད། ཀ་གུན་ཁ་ཏང་ཅོ་དགོས་ཤེས་སུ་ཁ་ཏང་མེད་ན་ཏེ་ནེ་དག་ས་ང་ཏང་ཁང་པའི་ནང་ཁུག་ག་ཏེ་པླམ་བིང་ཏེ་ཆུ་ཡོང་ཅེས་སི་པའིབ་བཏང་མི་རོ། པའིབ་གུན་འགག་སེ་ཡོད་ན་ཏེ་ནེ་ཆུ་པུ་ར་འགག་སེ་མི་རོ་ལེ། ཏེ་ནེ་ཅན་ས་གུན་ནི་ནང་ནེ་དྲི་མ་སོག་པོ་ཡོང་ཅེས་བཱཐ་རུམ་པུ་ར་ཆུ་ལུད་དེ་ཡོང་ཅེས་ཏེ་ཆ་མི་རོ། ཏེ་ཙོགས་སོང་སྟེ་ནོག་ལེ། དག་ས་ཉེ་རང་གུན་མང་པོ་ཞིག་ག་ཆོན་ལ་ཧྲོ་ཡོང་ཅེས་སེམས་པ་སྐྱིད་པོ་མེད་ཅེས་ས་ལེ། ཉེ་རང་གུན་ནི་རྩ་གུན་ནི་ནང་ཁུག་ག་གཟུགས་པོའི་ནང་ཁུག་ཡོད་ཁན་ནི་སའི་ཀིག་ཅེ་ནལ་རྩ་གུན་ནི་ནང་ཁུག་ག་རླུང་སྤོ་གུན་ལྡེ་མོ་ཅོས་སེ་མ་འགྲུལ་ལ་ནོག་ལེ། ཧ་གོ། ཏེ་ཕི་ཡ་གོ་མ་ང་ཞ་རྩ་རླུང་མ་སྦྱང་སྔོན་ལ་ཨེག་སར་སའིཛ་མང་པོ་ཅོ་ནོག་ལེ། ཏེ་བོ་འཕྲུལ་འཁོར་ཟེར་ནོག་ཡ། ད་ཏེ་ཡང་ སྟན་ཆོག་མ་ནོག་བཤད་ཆོག་མ་ནོག། དེ་སྐོར་ལ་དེ་སི་ཀྲེཊ་ཨིན་ནོག། སི་ཀྲེཊ་པྲེག་ཊིས། ནི་ནང་འཁྲུལ་འཁོར་བཏང་ཁན་ནི་བཞག་སྟེ་ང་ཞའི་གཟུགས་པོའི་རྩ་གུན་པུ་ར་ཀ་བོ་འཐེན་དགོས་ཤེས་སི་འཐེན་ན་ནོག། ཀ་བོ་ཙེག་ལྡམ་དགོས་ཤེས་སི་ལྡམ་མ་ནོག། གཟུགས་པོ་པུ་ར་མ་ཧེལ་ཐི་གྱུར་ར་ནོག་ལེ། དེ་ནས་དེ་སྟིང་ནེ་ང་ཞའི་ཉམ་པོ་ཉམ་པོ་རྩ་རླུང་པྲེག་ཊིས་ཆོ་ནོག། དེ་ནས་གཟུགས་པོའི་ནང་ཁུག་ག་རླུང་སྤུ་གུན་བདེ་མོ་ཆོས་སེ་སོང་པ་ནན་པ་ཟུམས་པ་ཡོང་ཅི་མ་ན་ད་མི་ནི་མི་ནང་ཆེན། དེ་ནས་ཀུ་ལེ་ཀུ་ལེ་ང་ཏང་སེམས་མི་ནང་ཁུག་ག་འོ་ཅི་ཟེར་ཅན་ཝིས་ཌམ་ཧ་ལེ་ཤེས་རབ་ཝིས་ཌམ་སྐྱེ་ནོག་ལེ། དེ་ནས་ཨིན་ལའི་ཊེན་མེནཊ་སངས་རྒྱས་ཤེས་ཧ་ལེ་དེ་ཡོན་ཏན་ཚང་མ་སེམས་མི་ནང་རང་བཞིན་ནས་སྐྱེ་ནོག། ཉོན་མོངས་པ་ཟེར་ཁན་སེམས་པ་ཧྲོ་ཡོང་ཅེས་དེ་ནས་ཚིག་རིས་ཡོང་ཅེས་དེ་ནས་ཆགས་པ་སྐྱེ་ཅེས་དེ་ཚང་མ་རང་བཞིན་ནས་མེད་ཁན་ཆ་ནོག་ལེ། དེ་ཨོ་པོ་ཟིཊ་བྱམས་སྙིང་རྗེ། བྱམས་སྙིང་རྗེ་ཧྲོའི་ཨོ་པོ་ཟིཊ་བྱམས་སྙིང་རྗེ་སྒོམ་ཅེས། གཏི་མུག་ཨིག་ནོ་རེནས་སི་ཨོ་པོ་ཟིཊ་དེ་ནས་ཡོན་ཏན་སྐྱེ་ཅེས། ཇེ་ལ་སི་ཇེ་ལ་སི་ཨོ་པོ་ཟིཊ་རི་ཇོའིས། རི་ཇོའིས་ཟེར་ན་དེ་ནས་གཞན་མ་ལ་རྗེས་སུ་ཡི་རང་བ་དེ་ཟུག་བསམ་པ་སྐྱེ་ཅེས། དེ་ནས་ཆགས་པའི་ཚབ་བ་དེ་ནས་ང་ཏང་ཆགས་པ་མི་སྐྱེ་ཅེས་ཧ་ལེ། འོ་དེ་ཟུག་སོང་དང་སེམས་མི་ནང་ཡོན་ཏན་སྐྱེ་ནོག་ཡ། དེ་བོ་རྩ་རླུང་ཞུ་ནོག་ཧ་ལེ། བྲི་དིང་པྲེག་ཊིས་ཟེར་ནོག་སོང་། འོ་ཡ། དྲི་བ་གཉིས་པ་ཞིག་འདུག་ག་རེ། ད་དྲི་བ་ཡང་ཙ་པིག་མི་འདྲ་ཞིག་བྲིས་སེ་འདུག་སྟེ་ཡིན་ན་དེ་དྲི་བ་རིང་མིག་འདུག། ཕྱག་འཚལ་རིན་པོ་ཆེ། Why is there different religion have different philosophy? For example, in Christian there is no rebirth, and in Buddhism we believe in rebirth. Yeah. So my question to you is, which one is correct? And my biggest question is that after we die, is there going to be different path for different religion? And I think that the religion is man-made and that every religion talks about their own God as very powerful in creation. ཟེར་ག་རེ། ད་ཡི་ཟུག་པོ་དོན་དག་པོ་ད་ཞུས་བཏང་ན་དེ་བོ་བྲིས་ཏེ་ནོག། ང་ཏང་ཆོས་ལུགས་རེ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 ་ཕི་ལོ་སོ་ཕི་བསམ་པ་བཏང་ཚུལ་རེ་རེ་ཡོང་འདུག་མ་ན། དེ་ནས་ཤི་སྟེ་སྟེང་ནས་ཅི་ཆ་ནོག་ཧ་ལེ། ད་དེ་ཆོས་ལུགས་རེ་རེ་རེ་ཁོ་རང་བསམ་པ་བཏང་ཚུལ་ཁོ་རང་ཨ་ལག་གི་ག་ལེ། ང་ཏི་ཆོས་ལུགས་ཀྱི་ནང་ཁུག་ག་ང་ཏི་དག་ས་ཡི་བུ་དི་ཛམ་ནང་པའི་ཆོས་ལུགས་ཀྱི་ནང་ཁུག་ག་ཡུ་རི་ལི་ཇན་ཅིག་ཨིན་ནོག་ཟེར་ན་རི་ལི་ཇན་གཞན་མ་ན་ཙོགས་མ་ནི་མ་ནོག་ལེ། ང་ཏི་དེ་བོ་ཁྱེར་ཏེ་ནང་ཅི་དེ་ཅན་ཨེཌ་ཝའིས་ཙོགས་ཤིག་ལེ། ཀ་ཟུག་ག་ཨི་མི་ཚེ་ནང་ཁོ་སྐྱིད་པོ་ཡོང་ཅེས། སྐྱེ་བ་སྟིང་མའང་སྐྱིད་པོ་ཡོང་ཅེས་ཧ་ལེ། ཀ་ཟུག་ག་དེ་ནས་ཨི་ང་ཏང་ཅི་དེ་ཅན་ཁོ་རང་འོ་དེ་ནས་གནས་སྐབས་ཅིག་ཕི་མན་ན་མཐར་ཐུག་གི་ཕི་པར་མ་ནེནཊ་ལི་ང་ཏང་ཀ་ཟུག་ག་ཨི་སྡུག་བསྔལ་ནས་བིང་ཅེས་ཨིན། དེ་མེ་ཐོཌ་ཚང་མ་མེ་ནུ་ཨལ་ཙོགས་ལ་དེ་ནས་སྤེ་ཆ་གུན་ནི་ནང་ཁོ་བྲིས་སེ་ཀྱག་ལེ། ཀ་བོ་སངས་རྒྱས་སི་དེ་ནས་སྔན་མ་བཀའ་སློབ་སལ་ཏེ་ནོག། བཀའ་ཆོས་སལ་ཏེ་ནོག། དེ་ནས་དེ་བོ་ཚང་མ་སྤེ་ཆའི་ནང་ཁོ་བྲིས་སེ་ཀྱག། དེ་བོ་ང་ཏང་ཕོ་ལོ་ཅོས་ཏེ་ནོག་ལེ། དེ་ནས་ང་ཏི་ཕི་ལོ་སོ་ཕི་ནང་ཁུག་ག་འོ་ལྷ་ཟེར་ཁན་ཅིག་མེད་ཀྱག། ང་ཏང་ཕྱི་ལུགས་ཕྱི་ལོ་ཆོས་ལུགས་གཞན་མ་གུན་ལ་ཟེར་མི་རོ་ལེ། བྷག་ཝཱན་ནི་འཇིག་རྟེན་ཅོས་ཏེ་ནོག། ཀུ་དུ་རད་ནི་བ་ན་ཡ་ཧེ་ཟེར་མི་རོ། དེ་ཚང་མ་ང་ཏི་རྩི་ཡ་མ་ནོག་ལེ། ཅི་ཞུ་ན་ཀུ་དུ་རད་དེ་ང་ཏང་འཇིག་རྟེན་ནི་ཅོ་ཁན་ཅིག་ཡོད་ཟེར་ན་ཁོ་ཀ་ར་ཡོད་ཀྱག་ལེ། ཁོ་ཅི་ཉམ་པོ་ཅོས་ཀྱག་ལེ། དག་ས་ངའི་ཀ་ནི་དགོན་པ་བོ་སི་ནི་ང་རང་རྩིགས་སེ་ནོག་མ་ན། དེ་པག་བུ་ནི་ང་རང་ཆུ་ཤོད་ནི་ཁྱོངས་སེ་ནོག། གདུང་མ་ནི་ང་རང་ཡུལ་ནི་ཁང་པ་ནི་ཁྱོངས་སེ་ནོག་ཧ་ལེ། ཡ་ཇུ་དེ་ནས་འཛམ་བུ་གླིང་ཟེར་ཁན་བོ་ནི་ཁོ་རང་རང་བཞིན་ནི་ད་ང་ཏང་སའེན་ཊི་ཕིག་ལི་ལྟ་ན་ནི་ཁོ་རང་རང་བཞིན་ནི་ཁོ་རང་འབྱུང་ཁན་ཅིག་ཨིན་ནོག་མ་ནི་མི་ཞིག་གིས་དེ་ནས་འཛམ་བུ་གླིང་ཀ་ཟུག་ཅོ་ཨིན་ལེ་མ་ན། དེ་ནས་ཀ་ཟུག་ཅོ་ཨིན། ཡ་དེ་ནས་མི་གུན་ནང་ཅོ་ཁན་ཅིག་ཡོད་ན་ནི་མི་གུན་ནི་མི་ཅོས་ཏེ་དཀོན་མཆོག་ཞིག་གིས་ཅོས་ཏེ་མ་ནོག། སངས་རྒྱས་ཞིག་གིས་ཅོས་ཏེ་མ་ནོག་ལེ། མི་ཟེར་ཁན་བོ་ནི་ཁོ་རང་དེ་ནས་ཕ་མས་ཅོས་ཏེ་ནོག་ཧ་ལེ། སོང་པ་སང་ཡུ་ཅི་རེ་ཅན་ང་ཏི་ཆོས་ལུགས་ཀྱི་ནང་ཁུག་ག་ང་ཏི་དག་ས་ནང་པའི་ཟུག་ལྟ་བའི་ནང་ཁུག་ག་དེ་ཟུག་ཞིག་ཡོང་མི་རུག་ལེ། འཇིག་རྟེན་པོ་ཨི་བོའི་ཅོས་ཏེ་ནོག། ཨ་ཟུག་ག་ཅོས་ཏེ་ནོག། དེ་ཟུག་ཞིག་ཡོང་ཐིག་མི་རུག། མ་ནི་མཇལ་མི་ཤེས། དེ་ཡོད་ན་ནང་པའི་ལྟ་བ་ནང་འགལ་ཏེ་ནོག་མོལ་ཏེ་འདུག་ཡ་ལེ། དེ་ནས་ཤི་སྟེ་སྟེ་ནི་ཀ་ར་ཆ་ཟེར་ཁན་བོ་ད་ཡང་ཆོས་ལུགས་རེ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 ་ཤ་ཚོ་ཨ་ལག་ཡོད་ཀྱག། ད་ང་ཏི་ཆོས་ལུགས་ཀྱི་ནང་ཁུག་ག་ཕྱི་པ་ཨིན་འགྲོ་ནང་པ་ཨིན་འགྲོ་ཀ་ཟུག་ཞིག་ཨིན་ནང་། ཁྲི་སི་ཅན་ཨིན་ན་མུས་ལིམ་ཨིན་ན་ང་ཏི་བོ་ཊའི་ཆོས་ལ་བ་རོ་ས་ཅོ་འགྲོ་ཅོ་མི་འགྲོ། ང་ཏི་ནང་པའི་ཆོས་ཟེར་ན་ཅི་མོལ་ཏེ་ཀྱག་ཟེར་ན། ང་ཏི་ནང་པའི་ཆོས་པོ་ཁྱེར་ཏེ་ནང་ཧ་ལེ་ཆོས་ལུགས་ལ་ཡ་བ་པེ་ཅོ་མ་ནོག། མི་རྒྱལ་ཐོ་སེ་ཡ་པེ་ཅོ་ནོག་ལེ། མི་རྒྱལ་རྒྱལ་ལ་ཞིག་ཨིན་ན་ནི་དེ་ནི་མཐོ་རིས་ཟེར་ཏེ་མ་ན་བདེ་འགྲོ་ཟེར་ཏེ་དེ་ཟུག་ཞིག་ཆ་ནོག་ལེ། ཁོ་ལྷ་མི་ལྷ་མ་ཡིན་ཙོགས་ཤིག་སྐྱེ་ནོག་ལེ། དེ་ནས་མི་སྡིག་ཅན་ཙོགས་ཤིག་ཨིན་ན་ནི་དམྱལ་བ་ཡི་དྭགས་དུད་འགྲོ་ཙོགས་ཤིག་ཁོ་སྐྱེ་ནོག་ལེ། ཡ་ཇུ་དེ་ནས་དེ་སང་མི་དྲག་པོ་རྒྱལ་ལ་ཡོད་ན་ནི་དེ་ནས་ཁོ་འཁོར་བ་ནས་ཐར་ནོག་ལེ། སོང་ཨ། འོ་དེ་ཟུག་ཞིག་ཟེར་ནོག་མ་ད་ཁོ་ཕྱི་པ་ནང་པ་ཅི་ན་ཅང་ཁྱད་པར་མེད་ཀྱག་ལེ། ང་ཏི་བི་ལིཕ་ཧི་སབ་ཧེ་ག་སྟན་ན་ནི་གལ་ཏེ་ཁོ་མི་སད་ཁན་རྫུན་བཏང་ཁན་སྡིག་ཅན་ཅིག་ཡོད་ན་ནི་ཁོ་དེ་ནི་ཕྱི་པའང་ཨིན་འགྲོ་ནང་པའང་ཨིན་འགྲོ་ཁོ་ཤི་སྟེ་ནི་ཐག་ཆོད་དེ་དམྱལ་བ་ཆ་ནོག་ལེ། དམྱལ་བ་ཡི་དྭགས་དུད་འགྲོ་གུན་ན་ཆ་ནོག་ལེ། འོ་དེ་བོ་ཁོ་ཁྱད་པར་མེད་ཀྱག་ལེ། འོ་དེ་ནི་ཤི་སྟེ་ནི་འོ་ཉེ་རང་ཁྲི་སི་ཅན་ཨིན་ནོག་ཟེར་ཏེ་འོ་ཉེ་རང་ཆ་ས་ཨ་ལག་ཞིག་ཡོད་ཡུ་བོ་ཊོང་ཡང་ཆ་ས་ཨ་ལག་ཞིག་ཡོད་ནོག་ཟེར་ཡུ་མུ་སལ་མཱན་ཨིན་ནོག་ཆ་ས་ཨ་ལག་ཞིག་ཡོད་ནོག་ཟེར་ཏེ་དེ་ཟུག་ཡོང་མི་རུག་ཡ་ལེ། ཡོང་མ་ནོག། ང་ཏི་ཟུག་ནང་པའི་ཆོས་ཟེར་ན་དེ་ཟུག་ཡོད་མོལ་ཏེ་ཡོང་མི་རུག། ང་ཏི་ཁྱད་པར་པེ་ཅེས་པོ་མི་སྡིག་ཅན་དགེ་བ་ཅོ་ཁན་སྡིག་པ་ཅོ་ཁན་ཧ་ལེ། འོ་དེ་ཀ་ཌི་པེན་ཌ་ཆ་རུག་ཡ་ལེ། དེ་ཟུག་ཞིག་ཨིན་ནོག་ཇུ། དེ་ནས་ཆོས་ལུགས་ཟེར་ཁན་པོ་མིས་ཅོས་ཏེ་ནོག། ཨ་ལེ་ཆོས་ལུགས་ཟེར་ཁན་པོ་ད་མིས་ཅོས་ཏེ་ནོག་སྟེ། ང་ཏི་དག་ས་ནང་པའི་ལྟ་བ་བོ་ཁྱེར་ཏེ་ན་ནང་པའི་ཕི་ལོ་སོ་ཕི་ཁྱེར་ཏེ་ན་མིས་ཅོ་ཁན་ཅིག་མ་ནོག་ལེ། སྟོན་པ་ཤཱཀྱ་ཐུབ་པའི་ཁོ་རང་ངི་ད་ང་ཏང་ཕལ་སྐད་དེ་ན་ཞུས་བཏང་ན་མེ་ཌི་ཊེ་ཤན་སྒོམ་རྒྱབ་སྟེ་སྐལ་པ་མང་པོ་ཞིག་ག་ཁོང་དགེ་བ་མང་པོ་བསགས་སེ་སྡིག་པ་མ་བསགས་ག་དེ་ནི་འཇུག་པའི་ཀ་ཚོད་ས་ཅིག་ན་དེ་ནི་མེ་ཌི་ཊེ་ཤན་སྒོམ་རྒྱབ་སྟེ་ཁོང་ང་ཧ་གོ་སྟེ་ནོག་ལེ། རི་ཡ་ལའིཛ་སོང་སྟེ་ནོག་ལེ། ང་ཏི་ནང་པ་སངས་རྒྱས་པའི་ལྟ་བ་ཁྱེར་ཏེ་ན་བདེན་པའི་ཁོ་རང་ཆོས་པོ་ཀ་ཟུག་ཞིག་འདུག། བདེན་པའི་ཁོ་རང་འཇིག་རྟེན་པོ་ཀ་ཟུག་ཞིག་འདུག། བདེན་པའི་ཁོ་རང་སེམས་ཟེར་ཁན་པོ་བདེན་པའི་ཁོ་རང་ཀ་ཟུག་ཞིག་འདུག། དེ་རི་ཡ་ལི་ཊི་བོ་པ་ཏ་སོང་སྟེ་ནོག་མ་ནི་སྟོན་པ་ཤཱཀྱ་ཐུབ་པའི་ཞག་ཞིག་ལྕང་མ་ཞིག་ཡོད་ག་འདུག་སྟེ་དོ་ད་ཡོང་ཆ་ཆ་ནི་མི་གུན་ན་ཀ་ཟུག་ཞིག་ངེས་ཟུག་ཞིག་ལབ་དགོས་སོག་ཟེར་ཏེ་ན་ཀི་ཏབ་ཞིག་བྲིས་སེ་མེད་ཀྱག་ལེ། སང་། པུ་ར་སངས་རྒྱས་ཁོ་རང་ངི་ཧ་གོ་ཁན་ཅིག་རི་ཡ་ལའིཛ་ཆ་ཁན་ཅིག་ཧ་གི་ལེ། ཁོ་རང་ངི་རི་སར་ཆ་ཅོས་ཏེ། ཁོ་རང་ངི་ཧ་གོ་ཁན་ཅིག་བདེན་པའི་ཁོ་རང་ཨི་ཟུག་ཞིག་ཨིན་ཏིག་འདུག་ཟེར་ཏེ་ཁོ་རང་ངི་མའིནཌ་དེ་སེམས་མི་ཨན་ལི་མི་ཊེཌ་པ་ཝར་རེ་ཅི་ཧ་གོ། ཁོང་ང་ཅི་ཧ་གོ་དེ་བོ་ང་ཏང་ཤད་དེ་ནོག་ལེ། ཨི་ཟུག་ཞིག་འདུག་ཟེར་ཅེས་ཤིག། དཔེ་བཞག་ན། ང་ཏང་ཟེར་ན་ཉི་མ་ནུབ་ནེ་ཤར་ར་ནོག། ཉི་མ་ཤར་ལ་ནུབ་བ་ནོག་ཟེར་ན། ཧ་ལེ་དེ་ཟེར་ཁན་བོ། བུང་བུའི་སྤེ་ར་ཙོགས་ཤིག་མ་ནོག་ལེ། ད་དེ་ཟུག་ཞིག་ཀི་ཏབ་ཞིག་བྲིས་སེ་ཡོད་ན། དེ་ནི་དེ་ཀི་ཏབ་པོ་ང་ཏང་བ་རོ་ས་ཅོ་དགོས་ཤེས་ཨིན་ནོག་མ་ནོག་དེ་ངེ་རང་ངོ་ནི་མར་ཟིན་ནོག་ཡ། ང་ཙོགས་ཤིག་ན་བ་རོ་ས་ཅོ་ཅེས་མི་རག། ང་ཙོགས་ཤིག་ཨིན་ན་ཀ་མི་བའི་ཟེར་ར། ཀི་ཉི་མ་ཤར་ནེ་ཤར་ར་ནོག། ཉི་མ་ནུབ་ལ་ནུབ་བ་ནོག་ཟེར་ན་དེ་མི་དྲག་པོ་ནོག་སམ་རག་ལེ། ཧ་ལེ་དེ་བོ་ང་ཕོ་ལོ་ཅོ་ཅེས་རག། དེ་ན་ཙོགས་ས་སངས་རྒྱས་ཤཱཀྱ་ཐུབ་པའང་སངས་རྒྱས་ས་ཅེ་ན་པུ་ར་མཁྱེན་ཀྱག་ལེ། ཉི་མ་ཤར་ནེ་ཤར་འདུག་ནུབ་བ་ནུབ་འདུག་ཟེར་ཁན་བོ་སོང་བ་ལེ། དེ་ནེ་གཞན་མ་གུན་ནི་ཟེར་ར་ནོག་ཉི་མ་ལྷོ་ཕྱོགས་ནེ་ཤར་ར་ནོག། ཉི་མ་ནུབ་ཅེས་པོ་བྱང་ཕྱོགས་ཀ་ནུབ་བ་ནོག་ཟེར་ཁན་ཙོགས་ཤིག་མོལ་ཏེ་ནོག་པ་ཡ་ལེ། དེ་བོ་ཙོགས་ཤིག་ཧ་ལེ། ནང་པ་ནང་ནང་པའི་ལྟ་བ་དེ་བོ་ཁྱད་པར་རང་འདུག་ཡ། སངས་རྒྱས་སི་ཁོ་རང་ངི་རྟོགས་ཁན་ཅིག་ཨིན་ནོག་པ་ལེ། རི་ཡ་ལའིཛ་ཧ་ལེ། དེ་ཟུག་ཞིག་ཨིན་ནོག་མ་ནི་ཁོ་རང་འབྲི་ཁན་ཅིག་ཅང་མ་ནོག། མེན་མེཌ་ཅང་མ་ནོག། ང་ཏི་ནང་པའི་ཆོས་པོ་ཧ་ལེ། མི་ཞིག་གི་ཅོ་ཁན་ཅིག་མ་ནོག་ཞུས་ཏེ་ནི་ཡ། བདེན་པའི་གནས་ཚུལ་པོ་ཀ་ཟུག་ཞིག་འདུག། བདེན་པའི་ཁོ་རང་རི་ཡ་ལི་ཊི་བོ་ཀ་ཟུག་ཞིག་འདུག། དེ་བོ་སངས་རྒྱས་ས་ཧ་གོ་སྟེ་ང་ཏང་ལབ་སེ་ནོག་ལེ། ཧ་གོ། ཡ་ཇུ་དེ་ནེ་དེ་སྟེང་ནེ་དེ་རིང་མི་ནིཊ་ 15 སྟེང་ནེ་ཟུག་ཆོད་པ་ལེ། ཕི་ལོག་པ་ཨོ་སྐར་ནང་བཟང་པོ་གཉིས་ཀ་རྐྱང་ཆ་ཟིན་ཡ་ལེ། དེ་ནེ་ཁོང་གཉིས་ཀ་ངས་ངོ་སྤྲོད་ཅོ་ཆོག་པ་ཧེ། མདང་ནེ་མང་པོ་ཞིག་ཟེར་ར་རག། ངའི་ཁྱི་ཕྲུག་གཉིས་ཀ་ངོ་སྤྲོད་ཅོས་ངོ་སྤྲོད་ཅོས་ཟེར་ར་རག་པ་ལེ། ཁོང་གཉིས་ཀ་དེ་ནེ་ 5 o'clock ག་རི་ 5 ཀ་ཕི་ལོག་ངའི་ཤེལ་ཁང་ན་ཡོང་ཆ་ཟིན་ནོག། མི་ནིཊ་ 15 སྟེང་ནེ། དེ་ཉེ་རང་ཚང་མ་ནི་ཨིན་ཊྲོ་ཌིའུས་ཅོ་ཆོག་ཧེ་ལེ། ད་ཨོ་སྐར་ད་ཁོ་རྒྱལ་ལ་ཡོད་ཁོ་པུ་ར་ཤེས་ས་ནོག། མི་ཙོགས་སོད་ལེ་ད་པུ་ར་ཁོ་ཧ་གོ་ནོག་སོང་། ཨིན་ནའང་བཟང་པོ་ཡང་ཙ་པིག་ཆུན་སོང་པ་ཁོ་དེ་ཙམ་ཞིག་ཤེས་ས་མེད་ལེ། མི་སྐལ་བདེ་མོ་ད་ཡོད་ཡ། ཨོ་སྐར་ཙ་པིག་ཊྲེ་ནིང་ཐོབ་སྟེ་ཡོད་ལེ། བཟང་པོ་ཙ་པིག་ཊྲེ་ནིང་མ་ཐོབ་པ་ཡོད། ཊྲེ་ནིང་བཏང་ཅེས་སང་མ་སོང་ཡ་ཇུ། ཡང་ནོ་མོ་ལི་ཞིག་བྲིས་འདུག་པ་ཡ་ལེ། ཕྱག་འཚལ་རིན་པོ་ཆེ་ལེ། Thank you so much for interacting with students and clearing our doubts about religion. I have one question. Rinpoche le, once I gifted my college friends some prayer wheel keychains and they asked me about what's the meaning of rotating it and why only in clockwise direction. I got no clear answer for this. Could you please clear this thing? ཕྱག་འཚལ་ལོ་ཡ་ལེ། ད་དེ་བོ་ཟེར་ཏེ་ནོག། མ་ནེ་ང་ཏང་མ་ནེ་ལ་འཁོར་ཨིན་འགྲོ། མ་ནེ་ཟུག་གོ་ཆེན་མོ་ཡོད་མི་ར། ང་ཏང་ཨ་བི་ལེ་མེ་མེ་ལེ་ན་ཨ་ཞང་ལེ་ཨ་མ་ལེ་དེ་ནི་ནོ་དེ་གུན་ནི་མོ་མ་ནེ་པ་མི་ཧོང་ཟེར་ཏེ་ང་ཏང་མ་ནེ་ཆེན་མོ་ཡོད་མི་ར་ལེ། འོ་དེ་ནི་གོ་དེ་ནི་མ་ནེ་དུང་མང་པོ་རྒྱག་བི་ལེན་མང་པོ་རྒྱག་ག་ལེ། དེ་ཙོགས་སེ་མ་ནེ་ཨིན་འགྲོ། ཨིན་ན་ལག་པ་ཁུར་ཀ་ནེ་མ་ནེ་ཆུན་ཨིན་འགྲོ། དེ་གུན་ནི་དོན་དག་པོ་ཅི་ཨིན་ནོག། དེ་ནི་དེ་གུན་ནི་སྐོར་ན་ཅི་ཕན་ན་ནོག། དེ་བ་ལེ་དེ་ནི་དེ་བོ་ང་ཏང་ཨི་ཟུག་ག་ཅི་སྐོར་ར་ནོག། ཡ་སྐོར་ཅི་སྐོར་ར་ནོག། ཡོན་སྐོར་ཅི་སྐོར་ར་མ་ནོག་ཟེར་ཁན་པོ་ཡ་ལེ། ད་མ་ནེ་ཟེར་ཁན་པོ་ཨི་ཟུག་ཤིག་ནོག་ལེ། མལ་ཊི་པ་ལའི་ཅོ་ཅེས་སི་ང་ཏི་དགེ་བ་བོ་མལ་ཊི་པ་ལའི་ཅོ་ཅེས་སི་ཐབས་མཁས་པ་ཞིག་ནོག་ལེ། It's a device to multiply the good karma that we accumulate by chanting Om Mani Padme Hum, for example. སོང་། ད་མ་ནེ་ཨོཾ་མ་ཎི་པདྨེ་ཧཱུྃ་ཙོགས་ཤིག་མ་ཎི་ཙོགས་ཤིག་ན་དེ་མ་ཎི་ཅིག་ཆུན་ཅིག་ཡོད་མི་ར་ལེ། ལག་པ་ཁུར་ཅེས་ས་བི་ལེ་མེ་མེ་རི་གུན་ནི་ཁུར་མི་ར། དེ་ནང་ཁུ་བ་དེ་ནི་ཤུ་གུ་ཟུག་མང་པོ་རྒྱག་ལེ། ཤུ་གུ་མ་མང་པོ་རྒྱག་དེ་བ་གཟུངས་ཟེར་ནོག་ལེ། ཤུ་དེ་སྔགས་རིང་མོ་རིང་མོ་ཅན་ལེ། དྷ་ར་ཎི་གཟུངས་ཟེར་ནོག་ལེ། དེ་གཟུངས་ཚང་མ་ཨི་ཟོ་རིལ་ཟ་ནེ་བྲི་ཟ་ནེ་ཡང་ལེཕ་ནེ་རའིཊ་ལ་བྲི་ཡ་ནོག་ཧ་གོ་ལེ། དེ་ནེ་ཧྲིལ་ཟ་ནེ་ཡང་ཨི་ཟོ་ཧྲིལ་པ་སང་ཁོ་ནང་ཁུ་བ་ཅིག་ལྟ་ན་ཀློག་ཝའིས་ཡོད་དེ་ནོག་ལེ། ཀློག་ཝའིས། ཧ་གོ་ཡ་སྐོར་ལ་ཡོད་དེ་ནོག་ལེ། དེ་ཚང་མ་བོར་ཟ་ན་ཡ་སྐོར་ལ་བོར་ར་ནོག། དེ་ནེ་སྐོར་ཟ་ན་ཡ་སྐོར་ལ་སྐོར་ར་ནོག། ད་གི་ང་དེ་དེ་ཨེ་ནར་ཇི་ཨ་གེན་སི་མི་ཆ་ཅེས་སོང་། ཁོའི་ཕ་ལོ་ཁོའི་ཕ་ལོ་ཁོ་རང་ཡ་སྐོར་ཡིན་ནོག་ལེ། ཕ་ལོ་ཁོ་ཆ་ས་ཁོ་རང་ཡ་སྐོར་ལ་ཡོད་ནོག། རྒྱུག་ཆུ་ཞིག་ཡོག་ག་ཆད་ན་ང་ཏང་ཁ་ཐོག་སྐྱལ་བཏང་ན་ནག་ཤང་ཏི་གཏོང་ཆ་ནོག་པ་ལེ། རྒྱུག་ཆུ་ཆུ་ཡོག་ག་ཆད་ན་དེ་མཉམ་པོ་མཉམ་པོ་ཡོག་ག་སྐྱལ་བཏང་ན་ལ་མོ་ནོག་ཕ་ལ། དེ་ཙོགས་ཤིག་ནོག་ལེ། དེ་ནེ་ང་ཏང་ལེབ་སང་མགྱོགས་པ་ལེབ་བ་ནོག་ཡ་ལེ། ཁ་ཐོག་ག་ཆེན་དུ་ན་ནི་ལེབ་སང་མ་ནེ་ལེབ་ཆེན་མ་ནོག། དེ་ཕི་མ་ཎི་སྐོར་ཟ་ནེ་ང་ཏང་ཡ་སྐོར་བཏང་ན་སངས་རྒྱས་སི་གོ་འཕང་ཨེན་ལའིཊ་མེན་ཊ་དེ་ག་ལེབ་ཅེས་པོ་ང་ཏང་ཚེ་མགྱོགས་སེ་ལེབ་བ་ནོག་ལེ། ཧ་གོ་དེ་བོ་མལ་ཊི་པ་ལའི་ཆ་ནོག་ལེ། དུང་སྒྲུབ་ལག་པའི་ནང་ཁོ་མ་ད་མ་ཎི་དུང་སྒྲུབ་ཆེན་མོ་ཞིག་ཙོགས་ཤིག་ཡོད་ན་ཡང་ན་མ་ཎི་ཁ་ཤིག་དེ་གང་གུ་ན་ཡོད་མི་ར་དེ་ན་དུང་ཕྱུར་གསུམ་བཞི་ཡོང་ཅན་ལེ། བི་ལིཡོན་མང་པོ་ཡོང་ཅན། དེ་ཨོཾ་མ་ཎི་པདྨེ་ཧཱུྃ་བཛྲ་གུ་རུ་ཅིག་ཡིན་ནོག། དེ་ནེ་ང་ཏང་སྔགས་སི་ལེ་ཚན་གཅིག་སྐོར་ན་དེ་ནེ་ བི་ལི་ཡན་1། བི་ལི་ཡན་2། བི་ལི་ཡན་3། ང་ཏང་སྐོར་ཁན་ཙོགས་སེ་དུ་མལ་ཊི་པ་ལའི་ཅོ་ཅེས་སི་ཌི་ཝའིས་ཅིག་ནོག་ཐབས་ཤིག་ནོག་སོང་ཨ། ཏེ་འོ་ནོག་ད་ཡང་ཨི་ཀི་ཅན་བི་ཅན་མ་ཅོ་ན་རྒྱལ་ངེས་སམ་པེ་ར་ཡ། ཅི་ཟེར་ན་ཡུ་ཆོས་སི་ཅ་ལག་ཅིག་ནོག་ཀི་ཅན་ནང་ཏེ་ཟུག་ཅོ་མ་ཟད། ཧ་ལེ་འོ་ཏེ་ཟུག་ཅོ་མ་ཟད་ཏེ་ནེ་མ་ཎི་ཟེར་ཁན་བོ་ཡང་ཁོ་ཙིག་རྩ་ཆེན་མོ་ཙོགས་ཤིག་ནོག་ཡ་ལེ། ཏེ་ཀ་ཡང་ཨོཾ་མ་ཎི་པདྨེ་ཧཱུྃ་ཅི་སྟོང་བྲིས་སེ་ཡོད་འགྲོ། ཨོཾ་ཅི་སྟོང་བྲིས་སེ་ཡོད་འགྲོ། ཀི་ཅན་ནང་ག་རི་ཡ་བཏགས་ཅེས་ནང་མཇིང་པ་བཏགས་ཅེས་ཏེ་ཟུག་ཅོ་མ་ཟད་དེ། We have to respect them. ཧ་ལེ། ཡ་ཇུ་ད་ཅི་ལུས། འོ་ད་མི་ནིཊ་10་ཙོགས་ཤིག་འདུག་ཏེ་ནེ་ཨོསྐར་ནང་བཟང་པོ་ཉིས་ཀ་ཁྱོང་ཆ་ནོག་ཡ། དག་ས་ཉིས་ཀ་མེག་ཨབ་ཅོ་རུག་ཧ་ལེ་པི་ལོག་ནེ། ཨོསྐར་ནང་བཟང་པོ་ཉིས་ཀ་མེག་ཨབ་ཅོ་ཏེ་འདུག་ལེ། ཨོསྐར་རེ་བྲ་ཤ་བཏང་འདུག་བཟང་པོའི་ཌྲེས་ཨབ་ཅོ་རུག་ལེ། ཡ་ཇུ་ཏེ་ནེ་ཡང་ད་དྲི་བ་གཞན་མ་ཞིག་འདུག་ལེ། Thank you so much for your teaching and support. We learn many things. ལོ་ཡ་རིན་པོ་ཆེ་ཁཱན། རིན་པོ་ཆེ་ཁཱན་ལོ་ལེ་ཁཱན། ཨ་མིར་ཁཱན་ནང་ཨ་ལེ་ཤ་རུག་ཁཱན་ཟེར་ཙོགས་སེང་གེ་རིན་པོ་ཆེ་ཁཱན་ལོ་ལེ། འོ་ཇུ་ལེ་ཟེར་པ། Assalamu alaikum. I have two questions. My first question is, what does it mean by སྤར་ཁ་དམའ་མོ་ནང་སྤར་ཁ་མཐོན་པོ། སྤར་ཁ་དམའ་མོ་ནང་སྤར་ཁ་མཐོན་པོ་ཟེར་རུག་པ་ལེ། And the second one is, can you please tell us something about subconscious mind in today's live session? Thank you so much, Rinpoche Khan ལོ་ལེ། ཡ་ཇུ་ལེ། ཧ་ལེ། སྤར་ཁ་དམའ་མོ་ནང་སྤར་ཁ་མཐོན་མོ་ཟེར་ཁན་བོ་ང་རྒྱ་གར་ཡོད་ཟེར་ནི་མ་ནི་ཚོར་མི་ཤེས་ཟེར་ལེ། ལ་དྭགས་ལ་ཙིག་མང་པོ་ཟེར་འདུག་སྤར་ཁ་མཐོན་མོ་སྤར་ཁ་དམའ་མོ་ཟེར་ཁན་བོ། དྲང་པོ་ཞུ་ན་ད་ཡུལ་ཆོས་ཟེར་ན་བྲིས་སེ་ཡོད་འགྲོ། ང་རང་མ་མཐོང་ཡིན་ནོག་མ་ནི། ང་མཐོང་མི་ཤེས་ལེ། ངའི་བསམ་པའི་ནང་སྤར་ཁ་མཐོན་མོ་ནང་སྤར་ཁ་དམའ་མོ་ཟེར་ཁན་བོ་ཙིག་ཅི་དེ་ཅིན་གཟུགས་པོའི་ཨེ་ཟུག་ཞིག་ཨེ་ནར་ཇི་ཙོགས་ཤིག་ཡོང་ཅི་མ་ན་གཟུགས་པོ་ཨེ་ནར་ཇི་ལེ་ཝེལ་ཙོགས་ཤིག་ཨེ་ནར་ཇི་རྒྱལ་ལ་བོ་མང་པོ་འདུག་ག་གི་ཨེ་ནར་ཇི་ཅི་དེ་ཅིན་རྒྱལ་ལ་བོ་ཉུང་འདུག་ཟེར་ཅི་ཞིག་དེ་ཟུག་ཞིག་ཡིན་ནོག་བསམ་མ་རག་ཡ་ལེ། དེ་ཟུག་ཞིག་མ་ནི་ད་དེ་དྲང་པོ་མ་ཞུས་པའི་དེ་སྐོར་ལ་ང་མང་པོ་ཞིག་རྒྱུས་མེད། རྒྱུས་མེད་ན་ནི་ངས་རྒྱུས་མེད་ཞུ་ཅེས་ཟེར་ནོག་ཧ་ལེ། ཁྱོད་ན་རྫུན་བཏང་སེ་ང་རང་ཤེས་ཁན་ཆོག་ཡིན། འོ་དེ་ནི་སྤར་ཁ་དམའ་མོ་སྤར་ཁ་མཐོན་མོ་ཡིན་ཟེར་ཡིན་ནོག་ད་དེ་ཟུག་ད་དེ་མང་པོ་འདྲི་དགོས་ཤེས་མ་ནོག་དེ་ཡུ་ད་ཤེས་ཆོག་ག་མ་ནོག་ཟེར་ཏེ་དེ་ཟུག་མི་ཞུ་ཡ། ནི་ཅན་ཏེ་དུ་ནི་ཅན་ཏེ་མ་ནོག་ལེ། ཡིན་ང་མང་པོ་ཞིག་རྒྱུས་མེད། མང་པོ་ཞིག་ང་དེ་ཀ་བི་ལིབ་ཨང་ཅོ་མེད་ཡ་ལེ། ཡིན་ན་ང་ཅི་ཡ་བི་ལིབ་ཅོ་ཞུ་ན་ང་ལས་རྒྱུ་འབྲས་ལ་བི་ལིབ་ཅོ་ལེ། གལ་ཏེ་ང་ཏང་སྐྱེ་བ་སྔོན་མ་ལས་རྒྱལ་ལ་ཞིག་བསགས་སོད་ད་ནི་ཨི་སྐྱེ་བའི་ནང་ཁོ་ང་ཏང་རང་བཞིན་ནི་བསོད་བདེ་བསོད་ནམས་རྒྱལ་ལ་ཡོང་འདུག་ཡ་ལེ། སྐྱེ་བ་སྔོན་མ་ལས་ངན་པ་ཞིག་བསགས་སོད་ད་ནི་ཨི་སྐྱེ་བའི་ནང་ཁོ་ང་ཏང་ཚེ་དཀགས་པོ་ཆ་རུག་ལེ། དེ་ནས་སྐྱེ་བ་སྔོན་མ་སྡིག་པ་ཞིག་བསགས་སེ་ཡོད་ནའང་ཨི་སྐྱེ་བའི་ནང་ཁོ་ང་ཏང་བརྩོན་འགྲུས་ཅོས་ཏེ་ཆོས་ཅོས་ཏེ་ཕྱག་མཆོད་མེ་ཕུལ་ཏེ་སྒོམ་བརྒྱབ་སྟེ་མ་ན། འོ་དེ་ནས་སྡིག་པ་སྡིག་བཤགས་སིལ་ཏེ་ཡིག་བརྒྱ་སིལ་ཏེ་སྔོན་འགྲོ་བཏང་སྟེ་དེ་ཟུག་མི་འདྲ་ཅོས་ཏེ་ཡ་ལེ། སྤར་ཁ་ཟེར་ན། ཀིས་མད་ཟེར་ན། ལག་ཟེར་ན། ཌེ་སི་ཊི་ནི་ཟེར་ན། ཅི་ཟེར་ན་དེ་ཚང་མ་ང་ཏང་སྤར་ཉན་ཏེ་ནོག་ལེ་སོང་། འོ་དེ་ཟུག་ཞིག་བསམ་མ་རག་ཡ། སྤར་ཁ་དམའ་མོ་སྤར་ཁ་མཐོན་མོ་ཟེར་ག་མ་ཟེར་ཟེར་འདུག་སྟེ་ང་དེ་ལྟེམ་ཞིག་ང་བ་རོ་ས་ཅོ་མེད་ལེ། ང་ཅི་མ་བ་རོ་ས་ཅོ་ཟེར་ན་མི་སེམས་པ་རྒྱལ་ལ་འདུག་ག་སེམས་པ་སོག་པོ་འདུག་ཟེར་ག་བ་ཚེ་ལྟ་དེ་ལེ། དེ་ནས་ཁོའི་ལས་རྒྱལ་ལ་ཅོ་ར་ལས་སོག་པོ་ཅོ་རུག་དེ་བ་ལྟ་དེ་ལེ། ཁ་ནས་དེ་ལྡེ་མོ་ལྡེ་མོ་བཤད་མཁན་མང་པོ་ཡོང་འདུག་པ་ལེ། དེ་ང་ཏང་ལ་དྭགས་པ་ཚིག་ཨེགས་པར་ཡོང་འདུག་ལེ། ཇུ་ལེ་ཀ་ས་ལེ་ཨོ་ལེ་ཨོ་ལེ། ཀ་ས་ཀ་ཨོ་ལེ་ཀ་ས་ཨོ་ལེ་ལེ། དེ་ནས་ཅོ་ཅེས་ལ་ནི་མང་པོ་ཅོ་མི་ཅོ་ཏིག་མི་རུག་ཡ་ལེ། དེ་བོ་མ་ཅོ། ན་ཅིག་ཁ་ནས་བཤད་ནང་ཅོ་ཅེས། ལས་བཟང་པོ་ཅོ་ཅེས། སྤེ་ར་ལྡེ་མོ་བཏང་ཅེས། ཧ་ལེ་ཨོང་ལེ་ཟེར་ཅེས། སེམས་པ་བཟང་པོ་ཅོ་ཅེས། ང་དེ་བོ་ཚེ་མང་ཁག་ཆེ་ཚོར་རག་ཡ། སྤར་ཁ་དམའ་མོ་སྤར་ཁ་མཐོན་མོ་ལྟེམ་ཞིག་ང་རྒྱུས་སང་མེད། ལྟེམ་ཞིག་ང་བ་རོ་སང་ཅོ་མེད་ཡ་ལེ། སབ་ཀོན་ཤེས་མའིན་ཌ། སབ་ཀོན་ཤེས་མའིན་ཌ་ཟེར་ན། ཀོན་ཤེས་ཟེར་ན་དག་ས་ང་ཏང་ཧ་གོ་ཤེས་པོ་ཟེར་ཏེ་ནོག་དག་ས་ངས་ཀ་ནས་སྤེ་ར་ཅི་གཏོང་བཏང་ཟེར་ངས་ཧ་གོ་ཡིན་ཅི་ནོག་ཉེ་རང་གོ་ཉེ་པོ་སྤེ་ར་བཏང་ཟེར་ནོག་ཧ་ལེ། དག་ས་ཉེ་རང་གོ་ནས་བསམ་མ་ནོག་འོ་བལ་ག་རིན་པོ་ཆེ་ཀ་ནས་དག་ས་ང་མཐོང་འདུག་ཟེར་ར་ཅེ་ན་ཉེ་རང་གོ་ནས་ཀོན་ཤེས་ལི་ཧ་གོ་སྟེ། ཧ་ལེ་ཧ་གོ་སྟེ། ཧ་གོ་ཅེས་པོ་དེ་བོ་ཀོན་ཤེས་མའིན་ཌ་ཟེར་ནོག་ལེ། ད་ཧ་མ་གོ་ཧ་གོ་ཀ་ནས་སེམས་པ་བོ་སབ་ཀོན་ཤེས་ཟེར་ནོག་ལེ། དེ་རྒྱབ་ནས་ཡོད་ཀ་ནས་བསམ་པ་ཙོགས་པོ་སོང་ལེ། ད་སབ་ཀོན་ཤེས་མའིན་ཌ་ཟེར་ཁན་བོ་ང་ཏང་ཚིག་བརྟག་དཔྱད་ཅོ་ཅེས་སང་དཀགས་པོ་ཙོགས་ཤིག་མ་ནས་ཨེ་བསམ་མ་རག་ཡ་ལེ། ད་སབ་ཀོན་ཤེས་མའིན་ཌ་ང་ཏང་ཨེ་དཔེ་བཞག་ན་དག་ས་ང་ཏང་གཉིད་བཏང་ནོག་པོ་ལེ། གཉིད་བཏང་ཁན་བོ་སབ་ཀོན་ཤེས་མའིན་ཌ་ཙོགས་ཤིག་ཨིན་མ་ནས་ཨེ་བསམ་མ་རག་པ། གཉིད་བཏང་ཟེར་ན་ང་ཏང་བསམ་པ་བཏང་འདུག་མ་རག་པ་ལེ། ང་གཉིད་བཏང་ཟེར་ང་གཉིད་བཏང་ཟེར་ང་གཉིད་བཏང་ཟེར་མ་ན། ཨོ་ང་ཨི་ཝང་དཀྱིལ་འཁོར་ཏེ་ང་ཨ་ཝང་དཀྱིལ་འཁོར་ཏེ་ཧ་ལེ། ང་གམ་པལ་གཅིག་རག་ང་གམ་པལ་གཉིས་རག་དེ་ཚོ་ཧ་གོ་མ་རག་པ། ང་ཏང་གཉིད་བཏང་སེ་ཡོད་ནའང་སེམས་པ་བོ་དེ་ཙམ་ཞིག་ཀོན་ཤེས་མེད་ནའང་སེམས་མི་ནང་ཅིག་འགྲུལ་འགྲུལ་ལ་མི་ར་ད་དེ་བོ་ཚིག་སབ་ཀོན་ཤེས་ཙོགས་ཤིག་ཨིན་ནོག་བསམ་མ་རག་ཡ། དེ་ནས་ང་ཏང་པར་པར་རེ་འདུག་སྤེ་སྐྱིད་ལང་ཅིག་ཧ་ལེ། རྒྱབ་ནས་སེམས་མི་རྒྱབ་ནས་ཅི་གཏོང་ཞིག་མ་འགྲིག་ག་ཡོད་ན་དེ་ནས་མདུན་པ་ཆབ་ཧ་གོ་ཅན་ལེ། མདུན་པ་ཆབ་མཐོང་ཅན་ལེ། ཧ་གོ་མདུན་པ་ཆབ་ཚོར་ཅན། སེམས་རྒྱབ་ནས་སེམས་གཏིང་ནས་ད་སྙིང་ཁོང་རུས་པའི་གཏིང་ནས་གལ་ཏེ་ང་ཏང་སེམས་པ་སྐྱིད་པོ་ཞིག་ཆོས་སེམས་ཅན་ཞིག་རྒྱལ་ལ་ཞིག་ཡོད་ན་དེ་ནས་ང་ཏང་བསམ་པའང་བདེ་མོ་སྐྱེ་ཅན་ལེ། སེམས་པ་སྐྱིད་པོའང་ཡོང་ཅན་ལེ། ཧ་གོ་དེ་མི་གུན་ནང་ཧ་གོ་ཅན་ལེ། དེ་བོ་སོང་པ་སང་དེ་ཕི་ཡ་སེམས་ ཀོན་ཤེས་མའིན་ཌ་ཨིན་འགྲོ། སབ་ཀོན་ཤེས་མའིན་ཌ་ཨིན་འགྲོ། ཧ་གོ་མཁན་ནི་སེམས་པ་ཨིན་འགྲོ། ཧ་མ་གོ་མཁན་ནི་སེམས་ཨིན་འགྲོ། ང་ཏང་དག་ས་བརྟག་དཔྱད་ཅོ་མཁན་ནང་འབྲེལ་བ་ཅོ་མཁན་ནི་སེམས་པོ་ཨིན་འགྲོ། སྙིང་ཁོང་རུས་པའི་གཏིང་ཡོད་མཁན་ནི་ང་ཏང་སེམས་པོ་ཨིན་འགྲོ། ཅི་ཨིན་ནང་དེ་ཚང་མ་ཆོས་སི་འདུལ་མི་ཉན་ཅེས་ཤིག་མེད་ཀྱག་ལེ། ཆོས་ལུས་ཀྱི་སྒོ་ནས་ལུས་ཟེར་ན་བོ་ཌི་ཧ་གོ། ལུས་ཀྱི་སྒོ་ནས་ཕྱག་ཕུལ་ཅེས་ཙོགས་ཤིག། མཆོད་མེ་ཕུལ་ཅེས་ཙོགས་ཤིག་ཧ་ལེ། ངག་གི་སྒོ་ནས་སྤེ་ར་ནས་དེ་ནས་ཅི་གཏོང་དཔེ་ཆ་སིལ་ཅེས་མ་ཎི་འདོན་ཅེས་མ་ནོ། ཆོས་སིལ་ཅེས། དེ་ནས་སེམས་མི་སྒོ་ནས་སངས་རྒྱས་སྒོམ་ཅེས། རྩ་བའི་བླ་མ་ཀུན་སྒོམ་ཅེས། དེ་ནས་སྒོམ་རྒྱབ་ཅེས་ས་ལེ། ལུས་ངག་ཡིད་གསུམ་ཀ་ནས་ཆོས་ཅོ་དགོས་ས་ནོག་ལེ། ཧ་གོ། ངས་དེ་གཟིགས་སང་དག་ས། བཟང་གོས་དམར་པོ་ཞིག་གོན་ཏེ་ཧ་ལེ་ཁོ་ཅིག་དགེ་སློང་ཞིག་ཡིན་མཁན་རིག་ཅོས་ཏེ་གྲྭ་བ་རིག་ཡིན་མཁན་རིག་ཅོས་ཏེ་བླ་མ་སྤྲུལ་སྐུ་ཡིན་མཁན་ཀོ་ཤན་རིག་གོན་ཏེ། རྒྱལ་ལ་ཡོད་ཀྱག་ལེ། ཁ་ཤིག་མ་རྒྱལ་ལ་ཡོད་ཀྱག། ཁ་ཤིག་ནི་དཀོན་མཆོག་བདུད་ཁ་ཤིག་བདུད་ཁོ་རང་ཙོགས་སོང་འདུག་ཀྱག་ལེ། བདེན་པ་ལེ། ཅི་ལོ། བེར་གྱི་བེས་མི་ལོམ་རི་ཟེར་མི་རོ་ལེ། ང་དེ་ཙོགས་སུ་ར་ང་མང་པོ་མཐོང་སྟེ་ལེ། དེ་ཟུག་མང་པོ་ཡོང་འདུག། ཁ་ཤིག་ནི་མ་ནི་ཁོ་རང་པེ་ནེ་མ་ནི་ཅང་མ་སྟ་ཁན་ཙོགས་རིག་ལེ་ཧ་ལེ། ཨོ་དེ་ཁ་ཤིག་ནི་མ་ནི་དེ་ཟུག་ཤིག་མ་ནི་དམ་ཤིག་ཡོང་མི་རིག་ལེ། ད་ངས་ད་ཅི་ནང་མ་ནང་ང་རི་ཊྲའི་ཅི་ཅོ་ཟེར་ན། ཅི་ཆོས་ཅོ་ནང་ཅི་དགེ་བ་ཅོ་ནང་ལུས་ངག་ཡིད་གསུམ་ནས་ཅོ་ཅེས་མ་ཁག་ཆེན་མོ་ནོག་ལེ། དེ་ནང་ནས་ང་ཏང་སེམས་ནས་ཅོ་ཅེས་པོ་ཚང་མའི་སང་ཁག་ཆེན་མོ་ནོག། ཅི་ཕི་ཞུ་ན་ཆོས་རྣམས་ཀུན་ནི་རྐྱེན་ཡིན་ཏེ། འདུན་པའི་རྩེ་ལ་རབ་ཏུ་གནས་ཟེར་ཁན་ཙོགས་ས་ལེ། འོ་ཡ་དེ་བོ་ཤེས་ནོག་སོང་། ཡ་ཇུ་དེ་ནས་ཡང་ད་རུང་དྲི་བ་ཞིག་འདུག་ཡ། འོ་ཡ་ཕྱག་འཚལ་རིན་པོ་ཆེ་མཁྱེན་ལོ་མཁན་མ་ལོ་མཁྱེན་ལོ་ཡ་ལེ། Thank you for the fruitful sessions which is helping us to stay calm and not distracted by the current situation ལོ་ཡ་ཇུ། I have a question, Rinpoche མཁྱེན. Whenever I see abandoned stray animals, སེམས་ཅན་ཕི་ལོག་ཕང་ཁན, especially the stray dogs suffering, be it the extreme heat here or the extreme cold in winter in Ladakh, or be it the hunger, I really feel myself helpless and my life not worth it of not being able to help. I wonder how people, including me, can sleep so cozy, ignoring the pain and suffering of those voiceless and innocent beings. I really feel the deep pain inside. What can I do for them, Rinpoche མཁྱེན, or how to deal with this situation? སེམས་ཅན་ཀུན་ལེ། བདག་མེད་དི་སེམས་ཅན་སི་ཊྲེ་ཨེ་ནི་མལ་ཟེར་ནོག་པ། བདག་མེད་ཧ་ལེ་བདག་པོ་མེད་ཁན་སོང་། དག་ས་དཔེ་བཞག་ན་ཨོ་སྐར་ན་བཟང་པོ་གཉིས་ཀ་ངས་ཉ་ར་ཅོས་ཏེ་ནོག། ཁོང་ངོ་ན་ཁར་ཇི་ཟེར་ཁ་མེད་ཀྱག་ཧ་ལེ། ཨིན་ཅེས་ཁོང་གཉིས་ཀ་ཡོད་ཀུན་ལེ་བེ་ཇི་ཊེ་རི་ཡན་ལེ། ཁྱི་བེ་ཇི་ཊེ་རི་ཡན་ལེ། དེ་རིང་ཚག་པ་ཤ་ཅིག་མྱོང་མ་ཤེས་ས་ནོག། ད་ཨོ་སྐར་ནི་བར་བར་ཆེན་མོ་སོང་པ་སང་། ལྟོགས་རེ་སོང་སྟེ་ཁ་ནི་རྒྱབ་རེ་སོང་སྟེ་ཡང་ཅིག་རུས་པ་རེ་ཁུར་ཏེ་ཁྱོང་འདུག། དེ་བོ་ཁོ་རང་ཟ་ཅོ་དེ་ཡ་ལེ། དེ་མ་ནི་དེ་རིང་ཚག་པ་ཡི་ངའི་དགོན་པ་ཡོད་ས་ཙམ་ཞིག་ངའི་ཇ་ག་ཆེན་མོ་ཡོད། དེ་ཀ་དེ་རིང་ཚག་པ་ཤ་མ་སྐོལ་མི་ཤེས། ཤ་ཆང་མ་ནི་སྐོལ་མི་ཤེས། སོང་པ་སང་ཁྱི་གཉིས་ཀ་མ་ནི་མ་བཏང་བར་དུ་ཡི་ཁྱི་གཉིས་ཀ་ཨི་ཟུག་ནོག་ལེ་ཅི་ལོ། བདག་པོ་ཡོད་ཀ་ནི་ཁྱི་ནོག་ལེ། ཡི་ཁྱི་གཉིས་ཀ་ངའི་ཉ་ར་ཅོ་ཀ་ནི་ཁྱི་ནོག་པ་ལ། ད་དེ་འོ་མོལ་ཏེ་ནོག། ཉ་ར་མ་ཅོ་ཀ་ནི་ཁྱི་སེམས་ཅན་ཧ་ལེ་བོང་བུ་དེ་ནས་བ་ལང་ཅི་ཡིན་ནང་བི་ལ་ཡོང་ཅི་མ་ན། དེ་ནས་དེ་ཀུན་རྒྱ་གར་རི་ཚད་པ་ཙོགས་ཤིག་ཡིན་འགྲོ། ལ་དྭགས་སི་གྲང་མོ་ཙོགས་ཤིག་ཡིན་འགྲོ། ཧ་ལེ་དེ་ན་ཙམ་ཞིག་ཁོང་ན་ཀ་ནགས་མེད་འགྲོ་ཟེར་ཏེ་མོལ་ཏེ་ནི་ནོ་མོ་རི་ཅིག་ཡིན་ཏེ་གུ་དེ་ཡ། དེ་ནས་ཁོ་རང་སེམས་པ་ཧྲན་ཏེ་སྐྱོ་རག་ཅེས་ཟེར་ན་ཁོ་ཨ་རམ་ཅོས་སེ་གཉིད་བཏང་སྟེ་ནོག། ཕི་ལོག་ནས་སེམས་ཅན་ཀུན་ཨི་ཙམ་སྡུག་བསྔལ་མྱངས་ཟེར་ད་དེ་ཟེར་ནི་ཅི་ཅོ་གོས་ས་ནོག་མོལ་ཏེ་ནོག་ལེ། ད་ཨི་ཟུག་ནོག་ལེ། ང་ཏང་མི་ཞིག་ཡིན་ནོག་ལེ། As a individual མི་གཅིག་ཡིན་ནོག་ལེ། མི་གཅིག་སོང་པ་སང་ང་ཏང་ཡ་ལེ། ང་ཏི་ཀེ་པེ་སི་ཊི་སེམས་ཅན་ལ་ཡ་ཏོ་ཅོ་ཅེས་སེམས་ཅན་ལ་ང་ཏང་ཕན་ཐོགས་ཅེས་སི་ཀེ་པེ་སི་ཊི་ལི་མི་ཊེཌ་ཡིན་ནོག་པ་ལེ། མི་གཅིག་གི་ཙམ་ཅོ་ལེ། ཉེ་རང་ངི་ཙམ་ཞིག་ཅོ་ཉན་ན་ཅོས་ཡ། ཧ་གོ། ཉེ་རང་ངི་ཙམ་ཞིག་ཅོ་ཉན་ན་ཅོས། ཚང་མ་ཡ་ཏོ་ཅོ་ཅེས་མ་དཀགས་པོ་ནོག་ལེ། དེ་ནས་དེ་ཚང་མའི་ཚེར་ཁ་བོ་ཞག་དུང་ཉེ་རང་སེམས་མི་ན་ཁུར་ཏེ་སེམས་པ་སྐྱོན་འདུག་ན་ཨི་མོ་ཤ་ནལ་གྱུར་ན། དེ་ནས་སྟིང་མ་ཉེ་རང་ངི་སེམས་ཅན་ཀུན་ལ་ཡ་ཏོ་ཅོ་ཅེས་པོ་ཙ་པིག་ནགས་མ་ཐོག་ནོག་ལེ། ཧ་གོ། ངས་དུས་རྒྱུན་ཟེར་པ་ཡ། You have to be compassionate. ཡུ་ཡི་ཏུ་ཅོས་སེ་ཚང་མས། You have to be compassionate without being emotional. ཧ་གོ། And you have to love without being attached. བྱམས་སྙིང་རྗེ་སྒོམ་དགོས་ས་ནོག། སེམས་ཨི་ཟུག་སྐྱོ་ཡིན་ཅིག་ན་སེམས་ནི་ཨི་ཟུག་ང་ཏང་ཅི་ལེ་ཅིན་ཁོ་རང་ཨི་མོ་ཤ་ནལ་ཟེར་ནོག་པ་ལེ། སེམས་ཆུང་ཅོས་ཏེ་ང་ཏང་བྱམས་སྙིང་རྗེ་མི་དགོས་ཅེས་མི་སྒོམ་ཅེས། སེམས་པ་ཆེན་མོ་ཅོས་ཏེ་བྱམས་སྙིང་རྗེ་སྒོམ་ཅེས་ལེ། མ་ན། དེ་ནས་བརྩེ་བ་ཞིག་ཅོ་འགྲོ། སེམས་ཅན་ལ་བརྩེ་བ་ཞིག་ཅོ་འགྲོ། ཧ་ལེ་མི་ཡ་བརྩེ་བ་ཞིག་ཅོ་འགྲོ། ཅི་བརྩེ་བ་ཞིག་ཅོ་ནང་། དེ་བོ་ང་ཏང་ཆགས་པ་མེད་པར་བརྩེ་བ་ཅོ་དགོས་ཤེས་ཁག་ཅན་འདུག་བསམ་མ་རག་ཡ། ཧ་ལེ། སོང་པ་སང་དེ་ཟུག་ཞིག་ནོག་ཡ། ད་ཉེ་རང་ཡང་གལ་ཏེ་ཙམ་ཞིག་ཡིན་ནང་ཡ་ཏོ་ཅོས། སེམས་ཅན་ཀུན་ལ་ཡ་ཏོ་ཅོས་སྡིག་པ་ཡིན་ནོག་ཧ་ལེ། ཡིན་ནང་ཡ་ཏོ་ཅོ་ཉན་ན་མེད་ན་དེ་ནས་ཡང་ཚ་ཉིན་མེད་པ་དེ་ཟུག་སེམས་པ་སྐྱོན་མ་འདུག་ཧེ། ཚ་ཉིན་མེད་པ་དེ་ཟུག་གཉིད་མ་ཡོང་ང་། ཚ་ཉིན་མེད་པ་དེ་ནས་ཅི་དེ་ཅན་མང་པོ་བསམ་པ་བཏང་འདུག། དེ་ཟུག་ཅོ་ན་དེ་ནས་ཉེ་རང་སིལ་ཅེས་ལ་རུ་ཀ་ཝཊ་ཡོང་ནོག། བར་ཆད་ཡོང་ནོག། ཉེ་རང་རྒྱལ་ལ་ཅོས་སེ་མ་སིལ་ཀ་ནས་བཞག་སྟེ་ཉེ་རང་ལུས་ཆ་ནོག། ལུས་པ་སང་པོསྟ་རྒྱལ་ལ་ཐོབ་མ་ནོག། པོསྟ་རྒྱལ་ལ་མ་ཐོབ་ན་སེམས་ཅན་ཀུན་ལ་ཡ་ཏོ་དེ་ཙམ་ཅོ་ཉན་ནོག་མ་ནོག་ལེ། ད་རུང་ཨིན་ནོག་སེམས་ཅན་གུན་ནི་སྡིག་པ་ཨིན་ནོག་ཙམ་ཞིག་ཡེ་ཏོ་ཅོ་ན་ཅོས། ཧ་ལེ་ཨིན་ནའང་མ་སེམས་པ་མ་ཆགས། ཧ་གོ་མ་གོ། ཁ་ཤས་ཀ་ཡེ་ཏོ་ཅོ་ཉན་ན་ནོག། ཁ་ཤས་ཀ་ང་ཏང་ཡེ་ཏོ་ཅོ་ཉན་ན་མ་ནོག་ལེ། ད་ས་ཕེས་བུག་གི་ནང་ནེ་གཟིགས་སང་། ཏེ་རྒྱ་མི་ཁ་ཤས་ཀྱི་ཏེ་ཁྱི་གུན་ལ་ཀ་ཟུག་སད་དུག་ལེ། དཀོན་མཆོག་གོས་ཀ་བེར་ཀ་བཏང་སེ་ཀ་ཟུག་སད་དུག་ལེ། སོན་ཏེ་དག་ས་ང་ཏང་བློ་ཊོར་ཟེར་མི་ར་བློ་ཊོར་ཟེར་ན་ལག་པའི་ནང་ཏེ་ཏུ་བག་ཙོགས་ཤོན་ཅིག་ཏེ་ནང་ནེ་མེ་བིང་ཅན་ལེ། ལྕགས་གུན་ཞུ་ཅེས་སི་ཕི་ཡ་ལྕགས་ཞུ་ནོག། ཏེ་བོ་ང་ཏང་ཁྱི་སོན་ཏེ་ཀ་ཟུག་ལམ་དུག་ལེ། ཉ་གུན་ཀ་ཟུག་ཟ་རུག་ལེ། དཀོན་མཆོག་འཛམ་བུ་ཚང་པའི་ནང་ཁྱི་སོན་ཏེ་ཀ་ཟུག་ཕོངས་དུག། བ་ལང་གུན་ནི་མཇིང་པ་ཀ་ཟུག་ཅད་དུག། ལྕམ་མོ་གུན་ཀ་ཟུག་སད་དུག་ལེ། ཏེ་བོ་མཐོང་བ་ཅིག་ན་སྙིང་དང་ངའང་འཁོལ་ལ་རག་ཡ། ཨིན་ནའང་ཅི་ཅོ་ནེ་ད་ང་ཏང་ཅང་ཅོ་མེན་པ་མ་ན། ཙམ་ཞིག་གི་ཀ་ནེ་ང་ཏང་ར་ལོ་ཀལ་ལི་ཙམ་ཞིག་ཡེ་ཏོ་ཅོ་ཉན་ཅེས་སི་ཏེ་ངེ་ཅོ་ཅེས་སི་ཊྲའི་ཅོ། མི་གཞན་མང་ཅོ་ཅེས་སི་སྐུལ་མ་ཅོ། ད་ཨིན་ནའང་ཏེ་མང་པོ་ཞིག་ང་ཏང་སེམས་པ་སྐྱོན་དུག་ན་ཏེ་ནེ་སོ་སོ་རང་ཡོན་ཏན་པོའང་བར་ཆད་ཡོང་ནོག་ལེ། སོ་སོའང་ཏེ་ནེ་མི་ཅི་ཟེར་ཞིང་ཁོ་རང་སེམས་པ་ཆགས་ཁན་ཅིག་གྱུར་ར་ནོག་ལེ། གལ་ཏེ་ཉེ་རང་གུན་ཏེ་ཟུག་བསམ་པ་མང་པོ་བཏང་སེ་ཨི་མོ་ཤ་ནལ་མང་པོ་གྱུར་ར་ན་ཡ་ཏེ་ནེ་སེམས་པ་ཆགས་ན། མ་ན། ཏེ་ནེ་པོ་སི་ཊིང་སྟིང་མ་སིལ་ཏེ་ལས་རྒྱལ་ལ་ཅིག་ཐོབ་མ་ནོག། པོ་སི་ཊིང་རྒྱལ་ལ་ཅིག་ཐོབ་མ་ནོག། ཏེ་ནེ་སེམས་ཅན་གུན་ལ་ཡ་ཏོ་ཅོ་ཉན་ན་མ་ནོག་སོང་ལེ། བདེན་པའི་ཁོ་རང་སེམས་ཅན་ལ་ཡ་ཏོ་ཅོ་ཉན་ཡོད་ན་ནིང་། སྙིང་ནེ་སེམས་ནེ་སྙིང་རྗེ་སྒོམ། ཙམ་ཞིག་ཡ་ཏོ་ཅོ་ཉན་ན་ཅོས། ཨིན་ནའང་ས་བག་པའི་ཀ་དན་ཏོང་ཅོས་ཏེ་ནི་ཡ། རྒྱལ་ལ་ཅོས་སེ་སིལ་ཏེ་IAS ཨོ་ཕི་སར་ང་ཏང་ཅི་ཏོང་བིང་ན་ཧ་ལེ་པོ་སི་ཊིང་ཐོར་མོ་ཙོགས་ཤིག་ཉེ་རང་གུན་ནེ་ལེབ་ན། ཏེ་ནེ་ཉེ་རང་གུན་ནེ་མི་འདྲ་ཉེ་རང་གུན་ནེ་ལག་པ་ཏེ་ནེ་མི་1000་གི་པ་ཝར་ཡོད་དེ་ནོག་པ་ལེ། དག་ས་ཉེ་རང་གུན་མི་གཅིག་མ་ནོག། མི་གཅིག་གི་པ་ཝར་མ་ནེ་མེད་དེ་ནོག། རྒྱལ་ལ་ཅོས་སེ་སིལ་ན་ཀུར་སི་ཐོར་མོ་ཐོབ་ན་ལས་རྒྱལ་ལ་ཐོབ་ན། ཏེ་ནེ་ཉེ་རང་གུན་ནེ་མི་1000་མི་ལག་1་གི་ཉེ་རང་གུན་ནེ་པ་ཝར་ཡོད་དེ་ནོག་ལེ། ཏེ་ནེ་ཉེ་རང་གུན་ནེ་པྲོབ་ལེམ་མང་པོ་ཞིག་ཨི་ཟུག་སོལབ་ཅོ་ཉན་ན་ནོག། ཅང་ཕི་ལོག་བིང་གོས་ས་མ་ནོག། ཤུ་ཞིག་ག་སེན་ཅོ་ཅེ་ན་པྲོབ་ལེམ་མང་པོ་སོལབ་ཅོ་ཉན་ན་ནོག་ཧ་ལེ། ང་ཏི་ཡུལ་ལི་པྲོབ་ལེམ་སོང་ང་། ང་ཏི་ཡུལ་ལི་སེམས་ཅན་གུན་ནི་པྲོབ་ལེམ། ང་ཏི་ཡུལ་ལི་མི་མང་གུན་ནི་པྲོབ་ལེམ། ང་ཏི་ཡུལ་ལི་ཁོར་ཡུག་གི་པྲོབ་ལེམ་ཏེ་ཚང་མ་མེད་ཁན་ཅོ་ཉན་ན་ནོག་ཞུས་ཏེ་ནི་ཡ། ཏེ་ཕི་ཡ་ཨི་ཟུག་ཅི་ལོ། ཏེ་བོ་ཨི་ཏུ་བོ་རང་ཧེ། ཡུ་ང་རི་ཕི་ལོ་སོ་ཕི་ཞིག་ཨིན། Love without being attached. ཧ་གོ། Be compassionate without being emotional. ཧ་ལེ། Compassion without མ་ཨི་མོ་ཤ་ནལ་མང་པོ་མ་ཆ། ཀོམ་པེ་ཤན་ཅོ་ཅེས། With understanding, with clarity, and love without being attached. ང་ཏང་པྲོབ་ལེམ་མང་པོ་ཅི་ཆ་རུག་ཟེར་ན་ཅིག་བརྩེ་བ་མི་ཡ་བརྩེ་བ་ཅོ་བ་འགྲོ། ཡ་ཅིག་སེམས་ཅན་ལ་བརྩེ་བ་ཅོ་བ་འགྲོ་མང་སང་ཆགས་འདུག་པ་ལེ། ཏེ་ནེ་ཕྱོགས་གཅིག་པའི་སྤུ་དེ་གཅིག་ནང་ཕྱོགས་གཅིག་པོ་ད་རུང་ཟུམ་སེ་འདུག་འདུག་པ་ལེ། ཏེ་ནེ་ཧྲན་ཏེ་ནགས་སོང་འདུག་པ། ཏེ་ནེ་ཨི་ཟུག་བསམ་པ་མི་འདྲ་མི་འདྲ་སྐྱེ་ཅེས། སུ་སའིཌ་ཅོ་ཅེས་སི་བསམ་པ་སྐྱེ་ཅེས། ད་མི་འཇིག་རྟེན་ན་ཅང་མི་རུག་ད་ང་ཅང་མ་ཕན་ན་ཡིན་ནོག་བསམ་ཏེ་ཟུག་བསམ་པ་སྐྱེ་ཅེས་ས་ལེ། ཏེ་ང་ཏང་ཆགས་པའི་བཞག་སྟེ་ནོག་པ་ལེ། མ་ན། སོང་པ་སང་སེམས་ནི་ང་ཏང་བརྩེ་བ་ཅོ་གོས་ས་ནོག། བྱམས་སྙིང་རྗེ་སྒོམ་གོས་ས་ནོག། ཨིན་ན་མ་ཨི་མོ་ཤ་ནལ་ནང་མ་ཨི་ཟུག་ཆགས་པ་སྐྱེ་གོས་ས་མ་ཏོ་རྒྱལ་ལ་མ་ནོག་ཞུ་ཏེ་ཡ། ཡ་ཇུ་ད་ག་རེ་ཞིག་ང་སོང་། ག་རེ། ཨོ་སྐར་ལ་བཟང་པོ་གཉིས་ཀ་ཕི་ལོག་ཡོད་འགྲོ། ངའི་ནོ་མོ་གུན་ནི་ཁྱོངས་སེ་ཡོད་འགྲོ། ཡ་ང་ཏང་གུན་ཅིག་ཕི་ལོག་ངའི་ཀེམ་ར་བོ་ཁུར་ཏེ་ངས་ང་ཏང་ཕི་ལོག་ཅིག་ཅན། དེ་རིང་ངའི་ཨོ་སྐར་ནང་ངའི་ཁྱི་གཉིས། སྔན་མ་ང་ཁྱི་གསུམ་ཡོད་པིན་ལེ། ཧེ་ཌི་ཟེར་ཁན་ཅིག་ཡོད་པིན་ལེ། ཨི་ཟུག་སྤྱང་ཁྱི། སྤྱང་ཁྱི་ང་ལྡེ་མོ་ཟེར་ཡོད་པིན་ཡ། མེས་ཊིཕ། ཁོ་ཡོད་པིན། ཁོ་མ་ལྡེ་མོ་ཡོད་པིན་ལེ། ལྡེ་མོ་ཡོད་པིན། ཆུན་ཙ་ནེ་ཡ་ཤ་མང་པོ་ཅོས། ཁོ་དེ་རིང་ཚག་པ་ང་ཅང་ཅོ་མི་ཤེས། ཁོ་ང་ཧྲན་ཏེ་འཇིགས་ས་ནོག་ལེ། ཨིན་ནའང་ཁོ་ཡང་ཁོ་སྤྱང་ཁྱི་སོང་ཙ་པིག་ཝའིལ་ཌི་ནོག་པ་ལེ། ཙ་པིག་ཕེ་རོ་ཤས་སི་ནོག་པ། ཁོའི་མི་ཁ་ཤས་ཧོས་པི་ཊལ་ལ་ལེབ་ཅུག་སེ། ཧ་ལེ། ཨི་ཀ་ལས་ཅོ་ཁན་ནི་མི་ཁ་ཤིག། ཏེ་ནེ་ཨི་ཀ་ཞབས་ཕྱི་ཞུ་ཁན་ནི་མི་ཁ་ཤིག། ཧ་ལེ་མཇལ་མི་ཁ་ཤིག། འོ་ཁ་ཤིག་ཧོས་པི་ཊལ་ལ་ལེབ་ཅུག་སེ་ལེ། ཏེ་སྟིང་ནེ་ཏེ་ནེ་ང་འཇིགས། ཞག་ཤིག་ཡང་ཁོའི་ཕྲུ་གུ་ཞིག་སོད་བཏང་སྟངས་ན་མ་ན། འོ་ཏེ་ནེ་ཁོ་མི་ཞིག་སད་བཏང་ན་ཕྲུ་གུ་ཞིག་སོད་བཏང་སྟངས་ན། ཏེ་ནེ་ཡང་དཀགས་པོ་ཆེན་བསམ་ཏེ་ན། འོ་ཏེ་ནེ་དག་ས་ཁོ་ཉེ་འོ་ང་ཏང་ལིཕ་ཊུ་རེས་ཀིའུ་ཟེར་ཁན་ཏེ་ཀ་ཉེ་ལམ་ཅུག་སེ་ཁོ་ཡང་ཁ་ལོ་མ་ཡོང་ཁན་ནི་གྲོད་པ་ཁྱི་ཙོགས་ཤིག། ཏེ་ནེ་ཁོ་སེམས་ནི་བརྩེ་བ་ཏོ་ཡོད་དེ་ལེ། ཨིན་ནའང་ཏེ་ཀ་ཉེ་ལམ་ཅུག་སེ་ཏེ་ཀ་ཏེ་ནེ་ང་ཏང་ལིཕ་ཊུ་རེས་ཀིའུ་ནང་ཟེར་ཁན་ཡུལ་མི་ར་ཏེ་ཀ་ཨ་ཅོ་བློ་བཟང་ལེ་ནང་ཏེ་ནེ་ཨ་ཅོ་ཁོ་ཡར་མ་རིག་འཛིན་ཁོང་གཉིས་ཀྱི་འགྲོགས་ཤེས་ཏེ་ནེ་ཏེ་ཀ་ལས་ཅོ་ཏེ་རུ་མང་པོ་ཡོད་ཀྱང་འགྲོགས་ཤེས་ཁོང་ནེ་ཡར་གུན་མེད་པ་སེམས་ཅན་གུན་ལ་ཏེ་ཁར་ཇི་དང་ཅེས་ནང་ཡ་ཤ་ཆུ་ཆེ་ཆུ་རུག་པ་ཏེ་ཀ་ལམ་ཅུག་སྤིན་ལེ། ཏེ་ནེ་དག་ས་ཨི་ཀ་ཨོ་སྐར་ནང་བཟང་པོ་གཉིས་ཀ་མ་ནེ་ལུས་སེ་མེད་དེ་སོང་། ཡ་ཇུ་ཏེ་ནེ་ཉེ་རང་ཚང་མ་ཨོཕ་ལའིན་མ་སྐྱོད། ངས་དག་ས་ཀེམ་ར་བོ་མོ་བཱའིལ་བོ་ཁུར་ཏེ་ནང་ཨི་ཀ་ཡོག་ནེ་མའིཀ་ནང་ཨི་ཟུག་པ་ཝར་བེང་པོ་བཏང་སེ་ཏེ་ངས་ཕིངས་ཏེ་ཏེ་ནེ་ཕི་ལོག་སྐྱོད་དིན། ཕི་ལོག་ཏེ་ནེ་ངས་ཨོ་སྐར་ནང་བཟང་པོ་གཉིས་ཀ་ཨིན་ཊྲོ་ཌིའུས་ཅོ་ཁྲིག་མི་ར་ལེ། There you go. Nice. Oscar. Yeah. Thanks. Here you go. Here. Okay. So where are the treats? Oh. Hey, Oscar. You can use that. ཡ་ཆུ་ནི་མ། ཡ་ཇུ་ལེ། ཨི་ཟུག་ནོ་ཨི་ཆི་མ་ཧིས་ནོ་ཀ་མིང་ཡ། ཨ་ཡ་ཨི་ཟུག་ཨི་ཟུག་ཡ་ཨི་ཟུག་ཟོང་བ། ཐུག་ཐག་སོང་བ་ཟོ། ཡ། ཨི་ཆེན་མོ་ཨོ་སི་ཀར་ཡིན་ནོག་ལེ། This one is Oscar. ཡུ་བཟང་པོ་ནོག་ལེ། སིང་སིང་གཉིས་ཀ་ཁྱོང་ཡ་ཡོད་ཁྱོང་ཡ། ཡ་བཟང་པོ་ཡ། ཨ་ཆོ་མཉམ་པོ་ཡ། ཡ་ཡོད་ཁྱོང་ཡ་ཁྱོང་ཨ་ཤ་བ་ཤོང་ཡ་ཁྱོང་ཡ་ཁྱོང་ཡ། ཡུ་ཟོ། ཨ་ཧ་ཧ་ཡུ་ཟོ་ཤིང་ཡ་ཟོ། འཇིགས་མ་འཇིགས་སམ། ཨོ་སི་ཀར་སིཊ། ཅེས་འདུག་ཡ་ཇུ། ཨོ་སི་ཀར་ལྟོགས་ནས་ནོག་ལེ། ཁོ་ལྟོགས་པ་ང་ལ་ཨོ་སི་ཀར། ཡིན་ན་མན། ཨོ་སི་ཀར་ལྟོགས་ནས་ནོག་བཟང་པོ་བཟང་སྐར་ནས་ནོག་ལེ། ཡིན་ན་མན་བཟང་པོ་ལེ་བཟང་སྐར་ནས་ཡིན་ན་མན་ལེ། ང་བཟང་ང་ནས་ཟེར་བཟང་ང་ནས། ང་བཟང་ང་ནས་ཀ་རིན་པོ་ཆེ་སེ་ཡོངས་མི་ཟེར་ལེ། ཨོ་སི་ཀར་ལྟོགས་པ་ཡིན་ནོག་ང་ཞིག་ཁྱིམ་མཚེས་སི་ནོག་པོ་ཡིན་ན་མན་ལོ་དང་ལོ་དང་། གུཌ་བོའི་ཨ་ལོ་དང་ཨ་ལོ་དང་། ཤ་བཱཤ། བཟང་པོ་ལྟད་མོ་ཤེས་ས་མ་ནོག་ཟིག་ཟེར་ལོ་དང་། མོ་ཁྱེད་རང་མ་ཤེས་པ་ལོ་དང་། འཇིགས་མ་འཇིགས་སམ། ཨ་ལོ་དང་། ལོ་དང་ལོ་དང་། ཁྱེད་རང་མ་ཤེས་པ་ལོ་དང་ལོ་དང་། ལོ་དང་། ཨོ་ཡ་ཁྱེད་རང་མ་ཤེས་པ། བཟོ། བཟང་པོ་གཅིག་གཅིག་པོ་ཤེས་ས་མ་ནོག་ལེ། གཉིད་བཏང་ཅེས། ཤིང་ཟེར་ཏེ་བ་ཨི་ཏུ་ཏོ་ངས་བསྟན་པ། བཟང་པོ་ཉོལ་ཉོལ་ཉོལ། སེ་ཀ་ཉོལ་ཉོལ་ཉོལ། ཁྱོད་རང་མ་ཤེས། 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 བཟང་པོ་ཉོལ། སེ་ཀ་ཉོལ་ཉོལ། ཀ་ལོ་ཀ་སོ་ཡ་དེ་པ་རེ་ཡ་ཁོ་ཡང་རྒྱལ་ལ། གུཌ་བོའི་ཡིན་ན་མན། ཚང་མ་ཇུ་ལེ་ཟེར་ཨ་ནི་ཚང་མ་ཇུ་ལེ་ཟེར། ང་ད་ལ་ལ་སྤ་ཚང་མ་ཨ་ནི་ལས་ཞང་ཚང་མ་ཇུ་ལེ་ཟེར། ཨོ་སི་ཀར་རང་ཇུ་ལེ་ཟེར། ཚང་མ་ཇུ་ལེ་ཟེར། ཇུ་ལེ་ཟེར། ཚང་མ་ཁམས་བཟང་ཡིན་ན་ཟེར། ང་ཞེ་ཀ་ཁར་ཇི་ཞིམ་པོ་ཞིམ་པོ་ཟ་ཟེར། ཨི་ཀ་ནི་ཊྲིཊ་ཌོ་གི་ཊྲིཊ་ཞིམ་པོ་ཞིམ་པོ་ཉ་ར་ཆོ་ག་འདི་ཞག་རུ་ན་མ་རུལ་ཀ་ཉོ་ཟེར། ཧེ་ཡ་ཇུ་ཟོ། གཉིད་གཏོང་། ལོ། གཉིད་གཏོང་། ལོངས་ཙོ་ཆོས། ཙོ་ཆོས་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 ཙོ་ཆོས། གུཌ་བོའི། འདུག་འདུག་འདུག། ཝེ་རི་གུཌ། འདུག་འདུག་འདུག། སོ་རི་ཟེར། ང་སོ་རི་ཟེར། སོ་རི་ཟེར། སོ་རི་ཟེར། ལྟོས་མ་ནོག་ལྟོས་ཇུ་ནོག་ལྟོས་མ་ནོག་དེ་སི་ཊྲེཆ་མ་ཆོག་ལམ་ལོ་གུཌ། སོ་རི་ཟེར། ང་སོ་རི་ཟེར། ཁྱེད་རང་ངས་ཤིན་ཏུ་པུ་ར་ཀྲུག་ཅུག་ཡ། ང་སོ་རི་ཟེར། སོ་རི་ཟེར། ལོངས་ལོངས་ལོངས་ལོངས། སོ་རི་ཟེར། ང་སོ་རི་ཟེར། སོ་རི་ཟེར། དེ་ཇུ་ནོག་པ་སོ་རི་ཟེར། བཟང་པོ་ཉོལ་ལེ། བཟང་པོ་ཉོལ། ཁྱོད་རང་ཅང་ཉོལ་ཏེ་འདུག་ཧེ། འོ་ཡ། ང་སང་ནི་ཟེར་སང་། ང་སང་།